ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ. ܡܪܝܐ ܒܗܪܝ ܘܦܘܪܩܢܝ، ܡܢ ܡܢܝ ܒܬ ܙܕܥܢ؟ ܡܪܝܐ ܩܠܥܐ ܕܚܝ̈ܐ ܝܠܗ، ܡܢ ܡܢܝ ܒܬ ܫܥܫܢ؟ ܟܕ ܩܘܪܒܢ ܠܗܘܢ ܥܠܝ ܒܝܫ̈ܐ ܠܐܟܠܐ ܠܒܣܪܝ، ܡܠܝܨܢ̈ܝ ܘܕܫܡܢ̈ܝ ܥܠܝ، ܐܢܝ ܬܘܪܩܠ ܠܗܘܢ ܘܢܦܠ ܠܗܘܢ. ܐܢ ܫܪܝܐ ܥܠܝ ܐܘܪܕܘܝ ܠܐ ܙܕܥ ܠܒܝ، ܘܐܢ ܩܐܡ ܥܠܝ ܦܠܫܐ، ܐܗܐ ܐܢܐ ܒܣܒܪܐ ܝܘܢ. ܚܕܐ ܛܠܒ ܠܝ ܡܢ ܡܪܝܐ، ܘܠܐܝܢ ܒܛܠܒܢ، ܩܕ ܝܬܒܢ ܓܘ ܒܝܬܐ ܕܡܪܝܐ ܟܠܗ ܝܘܡܢ̈ܐ ܕܚܝ̈ܝ. ܐܡܝܢ. ܒܕܐܗܐ ܡܙܡܘܪܐ ܕܕܘܝܕ ܒܕܪܚ ܫܠܡܐ ܘܡܪܢ ܦܪܘܩܢ ܝܫܘܥ ܡܫܝܚܐ ܠܟܠܘܟܘܢ ܡܘܚܒ̈ܝ. ܒܗܝܒܝ ܝܘܢ ܓܘ ܕܐܗܐ ܣܗܡܐ ܕܚܘܪܙܐ ܗܘܝܬܘܢ ܗܘܕܪܐ ܓܢܬܘܟܘܢ ܘܠܒܘ̈ܬܘܟܘܢ ܡܘܚܒ̈ܝ، ܗܘ ܥܦܪܐ ܛܒܐ ܕܠܒܘ̈ܬܘܟܘܢ ܐܝܟ ܕܗܘܡܙܡ ܠܢ ܫܒܬܐ ܕܥܒܪܗ، ܩܐ ܩܒܠܬܐ ܕܗܝ ܗܡܙܡܢ، ܗܘ ܒܪܙܪܥܐ ܕܐܠܗܐ ܩܕ ܐܝܢ ܗܝ ܗܡܙܡܢ ܡܓܕ ܝܠܗ ܝܗܒܢܬܐ ܕܚܝ̈ܐ. ܡܘܚܒ̈ܝ، ܐܕܝܘܡ ܒܬ ܗܡܙܡܚ، ܒܝܕܥܝܐ ܝܘܚ ܐܕܝܘܡ ܝܘܡܐ ܒܠܟܐ ܓܫܘܩܐ ܝܬܘܢ ܓܘ ܦܪܣ ܚܙܘܐ ܪܒܐ ܐܘܠܨܢ̈ܐ، ܪܒܐ ܩܝܘܢܕܝܢܘܣ̈ܐ، مخصوص ܠܐܟܐ ܒܝܕܥܝܐ ܝܘܚ hurricane ܐܝܬܢ ܗܘܝܐ ܝܠܗ season، ܡܢܕܝܢ̈ܐ ܐܚܪ̈ܢܐ ܒܩܝܡܐ ܝܢܐ ܠܒܪܢܫܘܬܐ. ܚܕ ܡܢ ܒܘܫ ܒܘܩܪ̈ܐ ܕܟܪ̈ܣܛܝܢܐ ܒܩܪܝ ܠܗ ܐܕܝܘܡ ܝܘܡܐ ܠܦܬܐ ܕܒܪܝܬܐ، ܩܕ ܐܝܬܠܗܘܢ ܫܟܘܬܐ ܩܕ ܐܝܬܢ ܐܠܗܐ ܓܘ ܕܘܢܝܐ، ܐܗܐ ܒܘܩܪܐ ܒܩܪܝ. ܐܢ ܐܢܫ̈ܐ ܕܐܝܬܠܗܘܢ ܫܟܘܬܐ، ܝܐܡܪܝ، ܐܢ ܐܠܗܐ ܐܝܬܢ، ܩܡܘ ܗܕܟܐ ܡܢܕܝܢ̈ܐ ܚܪܒܐ ܒܐܬܝܐ ܝܢܐ ܓܘ ܚܝܘܬܐ ܕܝܢ؟ ܩܡܘ ܐܠܗܐ ܒܫܒܩܐ ܝܠܗ ܗܕܟܐ ܡܢܕܝ ܚܪܒܐ ܐܬܝ؟ ܩܡܘ ܝܠܗ ܥܒܕܐ ܗܕܟܐ ܡܢܕܝ ܚܪܒܐ ܐܠܗܐ؟ ܝܢ ܩܡܘ ܒܫܒܩܐ ܝܠܗ ܡܢܕܝ ܚܪܒܐ ܐܬܝ ܥܠ ܒܪܢܫܘܬܐ ܝܢ ܥܠ ܦܠܢ ܦܪܨܘܦܐ ܩܕ ܐܘܢ ܝܠܗ ܚܕ ܡܗܘܡܢܐ ܘܨܦܝܝ؟ ܐܕܝܘܡ ܒܬ ܗܡܙܡܚ ܒܘܬ ܕܐܗܐ ܡܢܕܝ، ܩܡܘ ܡܢܕܝ ܚܪܒܐ ܗܘܝܐ ܝܠܗ ܥܠ ܚܕ ܐܢܫܐ ܨܦܝܝ. ܩܡ ܟܠ ܡܢܕܝ ܡܘܚܒ̈ܝ، ܗܘ ܡܢܕܝ ܓܪܓ ܕܝܕܥܚ، ܗܝܟ ܥܕܢܐ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܝܗܒܐ ܩܘܠܐ ܩܐ ܟܪ̈ܣܛܝܢܐ ܩܕ ܐܢܝ ܕܝܢܐ ܒܐܬܝܐ ܒܬܪܗ ܘܡܥܡܘܕܐ ܒܫܡܗ، ܩܐ ܕܐܢ followers ܕܝܗ، ܗܝܟ ܥܕܢܐ ܩܘܠܐ ܠܐ ܝܠܗ ܝܗܒܠܗ ܩܕ ܗܝܟ ܠܐ ܗܘܝ ܠܘܟܘܢ ܓܘ ܕܐܗܐ ܕܘܢܝܐ problems، ܝܢ ܠܐ ܗܘܝ ܠܘܟܘܢ ܥܓܙܝܬ̈ܐ، ܥܝܩܘܝܬ̈ܐ، ܐܘܠܨܢ̈ܐ ܠܐ ܗܘܝ ܠܘܟܘܢ. ܗܝܟ ܥܕܢܐ ܐܗܐ ܩܘܠܐ ܠܐ ܝܠܗ ܝܗܒܐ. ܐܝܢܐ ܒܘܫ ܙܘܕܐ ܒܫܪܝܪܘܬܐ ܒܐܡܪܐ ܝܠܗ ܡܫܝܚܐ ܓܘ ܟܬܒܐ ܕܝܘܚܢܢ 16:33، ܒܝܕܥܝܐ ܝܬܘܢ ܐܗܐ ܓܪܓܐ، ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܐܢܐ ܡܢܕܝܢ̈ܐ ܒܐܡܪܐ ܝܘܢ ܩܬܘܟܘܢ ܩܕ ܗܘܝ ܠܘܟܘܢ ܫܠܡܐ ܓܘ ܠܒܘܟܘܢ. ܓܘ ܕܐܗܐ ܕܘܢܝܐ ܒܬ ܗܘܝ ܠܘܟܘܢ ܐܘܠܨܢ̈ܐ، ܐܝܢܐ ܫܩܘܠܘܢ ܠܒܐ، ܣܒܒ ܐܢܐ ܓܠܒ ܠܝ ܩܐ ܥܠܡܐ. So، ܡܪܢ ܐܗܐ ܓܪܓܐ ܒܐܡܪܗ ܝܠܗ ܩܕ ܡܕܟܪܢ ܐܗܐ ܡܢܕܝ، ܩܘܠܐ ܠܐ ܝܠܗ ܝܗܒܠܢ ܩܕ ܐܢ ܐܬܚ ܒܬܪܗ ܐܚܪܢܐ ܗܝܟ ܥܕܢܐ ܠܐ ܥܓܙܚ، ܠܐ ܗܘܝ ܠܢ ܐܘܠܨܢ̈ܐ. ܐܝܢܐ ܒܐܡܪܐ ܒܬ ܗܘܝ ܐܘܠܨܢ̈ܐ، ܐܝܢܐ ܫܩܘܠܘܢ ܠܒܐ ܣܒܒ ܐܢܐ ܓܠܒ ܠܝ ܠܥܠܡܐ. ܒܝܕܥܝܐ ܝܘܚ ܡܫܝܚܐ ܒܐܡܪܐ ܝܠܗ ܐܢܐ ܒܗܘܢ ܥܡܘܟܘܢ ܡܢ ܗܕܝܐ ܘܗܠ ܦܪܩܬܐ ܕܐܗܐ ܕܘܢܝܐ ܒܬ ܗܘܢ ܡܢܘܟܘܢ، ܗܠ ܩܝܡܐ ܕܥܠܡܐ ܐܢܐ ܒܬ ܗܘܢ ܥܡܘܟܘܢ ܘܗܝܟ ܠܐ ܫܒܩܢܘܟܘܢ. ܩܐ ܗܕܟ ܚܕ ܡܗܘܡܢܐ ܟܪܣܛܝܢܐ ܕܐܝܬ ܡܫܝܚܐ ܓܘ ܠܒܗ، ܓܘ ܟܠ ܐܚܘܠ ܕܝܠܗ، ܓܪܓ ܕܗܡܢ ܡܫܝܚܐ ܝܠܗ ܡܢܗ ܡܢܗ ܥܒܪܐ ܓܘ ܕܗܝ ܐܚܘܠ. ܣܒܒ ܒܐܡܪܐ ܝܠܗ ܡܫܝܚܐ ܠܐܟܐ، ܓܘ ܕܐܗܐ ܕܘܢܝܐ ܒܬ ܗܘܝ ܠܘܟܘܢ ܐܘܠܨܢ̈ܐ، ܐܝܢܐ ܫܩܘܠܘܢ ܠܒܐ ܣܒܒ ܐܢܐ ܓܠܒ ܠܝ ܩܐ ܥܠܡܐ. So ܐܢ ܕܚܛܝܢ ܡܫܝܚܐ ܓܘ ܠܒܢ ܡܓܕ، ܪܘܚܐ ܩܕܝܫܐ ܓܘ ܠܒܢ ܝܠܗ، ܐܢܐ ܕܝܢܐ ܦܝܫܐ ܩܪܝܐ ܡܫܝܚܝ̈ܐ ܕܡܓܕ، ܐܢܐ ܠܐ ܬܚܡܢܝ ܐܗܐ ܬܚܡܢܬܐ، ܐܝܢܐ ܓܘ ܟܠ ܐܚܘܠ ܕܥܒܪܝ، ܝܕܥܝ ܡܫܝܚܐ ܥܡܗ ܝܠܗ ܥܒܪܐ، ܘܝܕܥܝ ܗܕܝܐ ܒܬ ܗܡܙܡܚ ܩܡ ܟܠ ܡܢܕܝ ܐܢܐ ܩܡܘ ܝܢܐ ܒܐܬܝܐ، ܡܘ ܝܠܗ ܡܒܘܥܐ ܕܩܕܡܬܐ ܡܢܕܝܢ̈ܐ ܚܪܒܐ ܕܝܢܐ ܒܐܬܝܐ ܥܠ ܒܪܢܫܐ. ܐܢ ܡܢܕܝܢ̈ܐ ܚܪܒܐ ܕܝܢܐ ܒܐܬܝܐ ܥܠ ܦܬܐ ܕܐܪܥܐ ܡܘܚܒ̈ܝ، ܗܘ ܡܢܕܝ ܩܕܡܝܐ ܓܪܓ ܕܝܕܥܚ، ܠܐ ܝܠܗ ܐܠܗܐ ܐܢܐ ܡܢܕܝܢ̈ܐ ܚܪܒܐ ܥܒܕܐ. ܩܡܘ؟ ܣܒܒ ܐܠܗܐ ܠܐ ܝܠܗ ܒܪܝܐ ܡܢܕܝ ܚܪܒܐ. ܫܒܘܩ ܡܢ ܟܠ ܡܢܕܝ ܨܦܝܝ ܐܠܗܐ ܒܪܝܗ ܝܠܗ. ܓܘ ܒܪܝܬܐ ܟܠ ܡܢܕܝ ܕܒܪܐ ܠܗ، ܐܡܪܐ ܐܠܗܐ ܓܘܫܩ ܠܗ ܐܡܝܪܗ ܟܡܐ ܨܦܝܝ ܝܠܗ ܐܗܐ ܡܢܕܝ. ܣܒܒ ܡܢ ܐܠܗܐ ܡܢܕܝ ܚܪܒܐ ܠܐ ܗܘܝ. ܐܢ ܐܠܗܐ ܠܐ ܝܠܗ ܥܒܕܐ ܡܢܕܝ ܚܪܒܐ، ܐܡܐ ܡܢܝ ܝܠܗ ܥܒܕܐ ܡܢܕܝ ܚܪܒܐ؟ ܡܘܚܒ̈ܝ، ܐܝܬܢ ܣܛܢܐ ܒܝܕ ܡܠܟܘܬܗ ܘܚܝܠܗ ܩܕ ܐܝܬܠܗ ܚܝܠܘ̈ܬܐ ܕܐ ܡܢ ܡܠܐܟ̈ܐ، demons، ܝܢ ܫܐܕ̈ܐ ܩܕ ܝܢܐ ܡܢܗ، ܐܢܝ ܒܐܬܝܐ ܝܠܗ ܡܢܕܝ ܚܪܒܐ ܥܠ ܒܪܢܫܐ. ܩܡܘ ܒܐܬܝܐ ܝܠܗ ܡܢܕܝ ܚܪܒܐ ܩܐ ܒܪܢܫܐ؟ ܡܘ ܝܬܘܢ ܒܚܫܒܐ؟ ܣܒܒ ܣܛܢܐ ܘܫܐܕ̈ܐ ܟܐ ܒܥܝ ܥܓܙܝ ܩܐ ܐܠܗܐ. ܐܝܢܐ ܠܐ ܡܨܝ ܥܓܙܝ ܩܐ ܐܠܗܐ، ܣܒܒ ܠܝܬ ܠܗܘܢ ܚܝܠܐ ܩܕ ܓܠܒܝ ܝܢ ܩܪܡܝ ܝܢ ܥܓܙܝ ܩܐ ܐܠܗܐ. ܚܕ ܐܘܪܚܐ ܐܚܟܝ ܡܨܝ ܥܓܙܝ ܩܐ ܐܠܗܐ، ܩܕ ܥܓܙܝ ܩܐ ܕܐܢ ܐܢܫܐ ܕܝܠܗ ܐܠܗܐ ܒܥܝܐ. ܩܡܘܕܝ ܒܪܝܬܐ ܐܠܗܐ ܒܘܫ ܒܥܐ ܠܗ؟ ܩܐ ܒܪܢܫܐ، ܩܕ ܒܪܐ ܠܗ ܒܨܠܡܗ ܘܕܡܝܬܗ، ܘܗܕܟܐ ܒܥܐ ܠܗ ܩܐ ܒܪܢܫܐ ܩܕ ܝܗܒܠ ܠܗ ܚܝܘܗ ܩܬܗ. So ܩܕ ܥܓܙܝ ܩܐ ܐܠܗܐ، ܟܐ ܥܓܙܝ ܩܐ ܒܪܢܫܐ. ܐܢܐ ܥܓܙܝܬ̈ܐ ܒܐܬܝܐ ܝܢܐ ܡܢ ܣܛܢܐ. ܗܕܝܐ ܒܘܩܪܐ ܠܐܟܐ ܝܠܗ، ܒܐܡܪܝ okay، ܐܢ ܣܛܢܐ ܐܢܐ ܡܢܕܝܢ̈ܐ ܡܝܬܘܝܐ ܝܠܗ ܠܒܪܢܫܐ، ܐܠܗܐ ܠܐ ܡܨܝ ܡܟܠܝ ܠܗܘܢ؟ Of course ܡܨܝ ܐܠܗܐ ܡܟܠܝ ܠܗܘܢ. ܣܒܒ ܠܝܬ ܡܢܕܝ ܕܐܬܝ ܥܠܢ ܕܐܠܗܐ ܠܐ ܡܨܝ ܡܟܠܝ ܠܗ ܡܢ ܐܬܝܬܗ ܥܠܢ. So ܟܠ ܡܢܕܝ ܕܚܪܒܐ ܐܢ ܕܝܠܗ ܗܘܝܐ ܠܚܕ ܡܗܘܡܢܐ، ܝܕܥܝܬܘܢ ܩܐ ܒܦܣܣܐ ܡܢ ܐܠܗܐ ܒܐܬܝܐ ܝܠܗ ܩܬܗ. ܠܐ ܡܨܝ ܚܕ ܡܢܕܝ ܚܪܒܐ ܐܬܝ ܠܚܕ ܐܢܫܐ ܡܢ ܣܒܒ ܣܛܢܐ ܒܥܐ ܠܗ ܗܕܟܐ، ܠܐ ܡܘܚܒ̈ܝ. ܐܢ ܐܠܗܐ ܠܐ ܝܗܒܠ ܦܣܣܐ، ܠܐ ܡܨܝ ܗܘ ܡܢܕܝ ܡܛܝ ܥܠ ܕܗܘ ܐܢܫܐ. ܐܗܐ ܡܢܕܝ ܒܐܫܟܪܐ ܐܠܗܐ ܡܚܙܘܝܗ ܝܠܗ ܩܬܢ ܓܘ ܟܬܒܐ ܕܐܝܘܒ ܟܐܢܐ. ܒܬܟܪܐ ܝܬܘܢ ܩܕ ܬܡܐ ܐܢܝ ܕܝܢܐ ܩܪܝܘ ܐܗܐ ܟܬܒܐ، ܕܐܟܝ ܣܛܢܐ ܒܐܡܪܐ ܝܠܗ ܩܐ ܐܠܗܐ، ܩܕ ܒܚܙܝܐ ܝܘܬ ܐܗܐ، ܐܝܘܒ ܟܐܢܐ ܩܐ ܟܠ ܡܢܕܝ ܝܗܒܬ ܩܐ ܗܕܟ ܝܠܗ ܒܣܓܕܘܟ. ܕܟܘܪܘܢ ܡܘ ܝܠܗ ܐܠܗܐ ܒܐܡܪܗ. ܒܐܡܪܐ ܒܝܗܒܢܘܟ ܦܣܣܐ ܩܕ ܐܙܠܬ ܫܩܠܬ ܡܢܗ ܟܠ ܡܢܕܝ، ܐܝܢܐ ܠܐ ܡܨܬ ܩܝܬܬ ܒܪܘܚܗ. ܐܚܟܝ ܒܕܗܝ ܪܘܚܗ ܠܐ ܡܨܝ ܩܝܬ. ܐܝܢܐ ܒܓܢܗ ܠܐ ܡܨܝ ܩܝܬ، ܐܝܢܐ ܟܠ ܡܢܕܝ ܐܚܪܢܐ ܒܪܫܚܐ ܝܠܗ، ܥܓܘܙܗ ܝܠܗ ܘܒܫܩܠܗ ܝܠܗ ܡܢܗ، ܟܠ ܡܢܕܝܢ̈ܐ ܩܝܘܢܕܝܢܘܣ ܡܝܬܘܝܐ ܝܠܗ ܥܠܗ، ܐܝܢܐ ܥܠ ܓܢܗ ܠܐ ܡܛܝ ܣܒܒ ܐܠܗܐ ܐܚܟܝ ܝܠܗ ܚܘܟܡܐ ܐܝܬܠܗ ܥܠ ܓܢܬ̈ܐ. ܗܡ ܓܪܓ ܝܕܥܚ، ܐܠܗܐ ܚܕ ܚܕ ܓܗܐ ܒܫܒܩܐ ܝܠܗ ܡܢܕܝ ܚܪܒܐ ܚܕ ܚܕ ܓܗܐ ܐܬܝ ܥܠܢ. ܐܝܢܐ ܡܢܕܪܫ ܓܪܓ ܝܕܥܚ ܩܕ ܠܐ ܫܒܩ ܐܠܗܐ ܡܢܕܝ ܚܪܒܐ ܐܬܝ ܥܠܢ ܐܢ ܠܐ ܗܘܝ ܩܐ ܨܦܝܘܬܢ. ܡܢܕܪܫ ܐܗܐ ܡܢܕܝ ܐܫܟܪܐ ܗܘܝܐ ܝܠܗ ܩܐ ܝܘܣܦ ܘܐܚܘܢܘ̈ܬܗ. ܒܝܕܥܝܐ ܝܬܘܢ ܕܐܟܝ ܝܢܐ ܡܚܝܘܗ ܘܪܦܘܝܘܗ ܘܥܓܘܙܐ ܝܠܗ ܘܙܒܘܢܗ ܝܢܐ ܩܐ ܡܨܪ̈ܝܐ ܘܒܪܫܚܐ ܝܠܗ، ܡܘܕܝ ܥܓܙܬܐ ܥܒܪܐ ܝܠܗ ܓܘܗ. ܐܠܗܐ ܒܫܒܩܐ ܝܠܗ ܟܠܗ ܐܢܐ ܐܘܠܨܢ̈ܐ. ܐܝܢܐ ܚܕ ܚܒܪܐ ܫܦܝܪܐ ܝܘܣܦ ܒܐܡܪܐ ܝܠܗ ܩܐ ܐܚܘܢܘ̈ܬܗ، ܒܐܡܪܐ ܝܠܗ ܗܘ ܡܢܕܝ ܕܣܛܢܐ ܥܒܕ ܠܗ ܩܐ ܚܪܒܝܘܬܢ، ܐܠܗܐ ܩܡ ܫܩܠ ܠܗ ܘܩܡ ܡܚܕܪ ܠܗ ܩܐ ܨܦܝܘܬܢ. ܣܒܒ ܐܢ ܠܐ ܗܘܢ ܗܘܐ ܐܬܝܐ ܓܘ ܡܨܪܝܢ، ܐܕܝܘܡ ܝܘܡܐ ܗܠܒܬ ܗܘ ܗܘܐ ܠܗ ܒܬܪ ܦܪܥܘܢ ܗܘ ܒܘܫ ܓܘܪܐ ܓܘ ܐܬܪܐ ܗܘ ܗܘܐ ܠܗ، ܩܡ ܗܘܐ ܠܗ ܚܝܠܐ ܩܕ ܡܝܬܝ ܠܗ ܟܠܦܬܐ ܕܒܒܗ ܟܠܗ، ܘܚܡܝ ܠܗܘܢ ܬܡܐ ܘܐܟܠܬܐ ܝܗܒܠ ܠܗܘܢ ܥܕܢܐ ܕܝܗܘܐ ܟܦܢܐ ܐܝܓܗ ܕܝܗܘܐ ܓܘ ܝܣܪܝܠ. So، ܗܘ ܡܢܕܝ ܕܐ ܡܘܚܒ̈ܝ، ܐܠܗܐ ܐܢ ܫܒܩܐ ܝܠܗ ܚܕ ܡܢܕܝ ܚܪܒܐ ܐܬܝ ܓܘ ܚܝܘܬܢ، ܝܠܗ ܩܐ ܒܘܬ ܨܦܝܘܬܢ. ܗܝܟ ܥܕܢܐ ܠܐ ܫܒܩ ܐܬܝ ܚܕ ܡܢܕܝ ܚܪܒܐ ܓܘ ܚܝܘܬܢ ܐܢ ܠܐ ܗܘܝ ܩܐ ܨܦܝܘܬܐ ܕܝܢ. Okay. ܕܐܟܝ ܚܕܟܡܐ ܐܢܫ̈ܐ ܠܐ ܝܢܐ ܦܪܡܘܝܐ ܕܐܟܝ ܩܐ ܨܦܝܘܬܢ ܡܘܚܒ̈ܝ؟ ܐܠܗܐ ܟܐ ܬܠܡ ܩܐ ܕܐܢܝ ܕܒܥܝ ܠܗܘܢ. ܐܢ ܕܒܥܝ ܠܗܘܢ ܟܐ ܬܠܡ ܠܗܘܢ. ܩܡܘ؟ ܚܕ ܚܕ ܓܗܐ ܡܢ ܣܒܒ ܒܥܝ ܩܕ ܓܪܘܣܝ ܐܢܝ ܒܗܝܡܢܘܬܐ. ܪܒܐ ܡܢܢ ܡܦܫܡܢܬܐ ܝܠܗ. ܐܚܟܝ ܒܝܕܥܬܢ ܩܐ ܡܫܝܚܐ، ܐܬܝܬܢ ܩܐ ܥܘܡܪܐ، ܒܚܫܒܚ ܦܘܪܩܢܐ ܐܝܬܠܢ، ܘܗܐ ܐܝܬܠܢ ܦܘܪܩܢܐ، ܣܒܒ ܒܝܕܥܝܐ ܝܘܚ ܩܐ ܡܫܝܚܐ ܘܡܘܥܡܕܚ ܒܫܡܗ، ܐܝܢܐ ܠܐ ܓܪܒܚ ܐܢ ܚܠܥܬܐ ܕܐܠܗܐ ܝܗܒܢ ܝܠܗ، ܗܝ ܥܩܠܕܪܘܬܐ ܕܝܗܒܢ ܝܠܗ، ܗܘ ܝܘܠܦܢܐ ܕܝܗܒܢ ܝܠܗ، ܩܕ ܐܚܢܢ ܡܦܠܚܚ ܠܗ ܩܐ ܚܩܪܐ ܕܐܠܗܐ. ܩܕ ܐܬܚ ܝܕܥܚ ܗܡܙܡܢ̈ܐ ܕܐܠܗܐ ܒܘܫ ܙܘܕܐ، ܒܘܫ ܦܪܡܝܚ ܠܗ ܐܠܗܐ، ܒܘܫ ܓܪܘܣܚ، ܠܐ ܦܝܫܚ ܝܠ̈ܐ ܙܥܘܪ̈ܐ ܝܠܘܕ̈ܐ ܓܘ ܡܠܟܘܬܐ ܕܐܠܗܐ. ܐܝܢܐ ܗܘܚ ܒܩܪܝܐ ܘܦܪܡܘܝܐ ܐܠܗܐ ܒܒܢ. ܡܘܕܝ ܝܠܗ ܒܥܝܢ، ܩܡܘܕܝ ܝܠܗ ܝܗܒܢ ܐܢܐ ܚܠܥܬ̈ܐ؟ ܩܕ ܚܝܠܢܚ ܠܗ ܡܠܟܘܬܐ ܕܐܠܗܐ ܥܠ ܕܐܗܐ ܐܪܥܐ. ܒܚܙܝܐ ܝܬܘܢ ܡܠܟܘܬܐ ܕܣܛܢܐ ܟܡܐ ܝܠܗ ܚܝܠܘܢܐ ܝܘܡ ܩܐ ܝܘܡ، ܩܕ ܪܒܐ ܒܓܠܒܐ ܝܠܗ ܩܐ ܟܡܐ ܡܢ ܐܝܬܠܢ ܪܒܐ ܟܠܦܬ̈ܐ ܩܕ ܝܠ̈ܐ ܬܠܘܩܐ ܝܢܐ. ܩܐ ܕܗܘ ܝܘܠܦܢܐ ܕܣܛܢܐ ܡܠܘܦܐ ܝܠܗ ܩܕ ܠܝܬܢ ܐܠܗܐ ܘܠܝܬܢ ܐܘܐ ܡܢܕܝ ܘܗܝܡܢܘܬܐ ܕܝܗ ܡܒܨܘܪܐ. ܐܝܢܐ ܐܚܢܢ ܩܕ ܚܝܠܢܚ ܠܗ ܡܠܟܘܬܐ ܕܐܠܗܐ، ܓܪܓ ܫܪܚ ܓܪܘܘܣܐ ܒܗܝܡܢܘܬܐ، ܣܒܒ ܡܠܟܘܬܢ ܗܘܝܐ ܟܠܗ ܝܠ̈ܐ ܙܥܘܪ̈ܐ، ܒܗܝܡܢܘܬܐ ܕܐܟܝ ܡܨܝܐ ܓܪܘܣܐ ܘܚܝܠܢܐ؟ ܩܐ ܒܘܬ ܗܕܟ ܐܠܗܐ ܐܢ ܝܗܒܐ ܝܠܗ ܩܐ ܚܕ ܦܪܨܘܦܐ ܚܕܟܡܐ ܚܠܥܬ̈ܐ، ܘܗܘ ܦܪܨܘܦܐ ܠܐ ܝܠܗ ܡܦܠܘܚܐ ܐܢܐ ܚܠܥܬ̈ܐ ܕܐܝܬܠܗ ܩܕ ܡܙܝܕ ܘܚܝܠܢ ܩܐ ܕܐܗܐ ܡܠܟܘܬܐ ܕܐܠܗܐ، ܐܠܗܐ ܡܓܒܘܪ ܝܠܗ ܡܥܒܘܪܗ ܝܠܗ ܓܘ ܚܕ ܐܘܠܨܢܐ. ܗܘ ܐܘܠܨܢܐ ܗܠܒܬ ܠܐ ܝܠܗ ܐܠܗܐ ܡܝܬܘܝܗ، ܐܝܢܐ ܣܛܢܐ ܡܝܬܘܝܗ ܓܘ ܚܝܘܬܗ، ܐܝܢܐ ܐܠܗܐ ܗܝܓܗ ܒܫܒܩܐ ܝܠܗ ܐܗܐ ܐܘܠܨܢܐ ܚܘܫ ܐܬܝ ܥܠ ܕܐܗܐ ܦܪܨܘܦܐ. ܐܢ ܕܝܠܗ ܡܪܥܐ، ܐܢ ܕܝܠܗ ܚܕ accident، ܐܢ ܕܝܠܗ ܚܕ ܬܠܩܬܐ ܕܫܘܠܐ، ܝܢ ܙܘܙܢܐܝܬ ܐܢܫܐ ܢܦܠܐ ܝܠܗ، ܪܒܐ ܝܢ ܡܢ ܚܒܪ̈ܘܬܐ ܦܝܫܐ ܝܠܗ، ܚܕ ܟܝܘܪܐ ܗܘܝܐ ܝܠܗ، ܚܕ ܡܢܕܝ ܗܘܝܐ ܝܠܗ، ܩܕ ܒܫܒܩܐ ܝܠܗ ܗܘ ܦܪܨܘܦܐ ܐܬܐ ܘܬܚܡܢ. ܚܙܚ ܩܡܘ ܐܢܐ ܥܒܪܢ ܓܘ ܕܐܗܐ ܐܘܠܨܢܐ، ܐܗܐ ܓܘܪܒܐ، ܐܗܐ ܟܬܢܘܬܐ، ܩܡܘ؟ ܐܝܟ ܚܕ ܡܫܝܚܝܐ ܡܘܕܝ ܝܠܗ ܘܓܒܘܬܢ ܐܝܓܗ ܕܝܘܚ ܥܒܪܐ ܓܘ ܗܕܟܐ ܕܘܟܬܐ؟ ܓܘ ܗܕܟܐ ܕܘܟܬܐ ܕܝܠܗ ܥܝܩܘܬܐ ܓܘܗ، problem ܝܠܗ. ܡܘܕܝ ܓܪܓ ܬܚܡܢܚ؟ ܗܘ ܡܢܕܝ ܩܕܡܝܐ، ܝܕܥܚ ܐܗܐ ܡܢܕܝ ܕܝܘܚ ܥܒܝܪܐ ܓܘܗ ܠܐ ܝܠܗ ܐܒܕܝܢܝܐ، ܝܠܗ ܚܕ ܥܕܢܐ ܟܪܝܬܐ ܒܬ ܥܒܪܚ ܓܘܗ، ܘܐܠܗܐ ܫܒܩܐ ܝܠܗ ܐܗܐ ܡܢܕܝ ܐܬܝ ܥܠܢ، ܣܒܒ ܐܝܬܠܗ ܚܕ message، ܐܝܬܠܗ ܚܕ ܡܢܕܝ ܩܬܢ ܒܥܝ ܡܪܥܫ ܠܢ، ܒܥܝ ܡܕܥ ܠܢ ܚܕ ܡܢܕܝ. So ܗܘ ܡܢܕܝ ܒܘܫ ܨܦܝܝ ܥܒܕܚ ܡܘܕܝ ܝܠܗ؟ ܐܢ ܟܡܐ ܕܝܬܒܚ ܓܘ ܕܐܗܐ problem، ܘܐܚܟܝ ܗܘܚ ܨܠܘܝܐ ܝܐ ܐܠܗܐ ܦܠܛ ܠܗ ܡܢ ܕܐܗܐ ܥܝܩܘܬܐ، ܦܪܩ ܠܗ ܡܢ ܕܐܗܐ ܥܝܩܘܬܐ، ܒܣ ܦܠܛܚ ܡܢ ܕܐܗܐ ܥܝܩܘܬܐ، ܪܒܐ ܒܥܪܩܠܚ ܓܘ ܕܗܝ ܥܝܩܘܬܐ، ܒܠܟܐ ܡܓܪܫܐ ܫܢ̈ܐ ܗܘܚ ܓܘ ܕܗܝ ܥܝܩܘܬܐ. ܣܒܒ ܐܠܗܐ ܡܨܝ ܒܚܕ ܪܦܦܐ ܗܝ ܐܗܘܠ ܫܚܠܦ ܠܗ، ܩܕ ܐܚܢܢ ܦܠܛܚ ܡܢ ܕܗܘ problem ܗܘܚ ܚܕܝܐ. ܐܝܢܐ ܒܘܩܪܐ ܠܐܟܐ ܝܠܗ، ܝܐ ܪܒ، ܐܠܗܐ ܒܥܝ ܐܚܟܝ ܦܠܛ ܠܗ ܡܢ ܕܗܝ ܐܗܘܠ، ܝܢ ܐܘܢ ܡܘܥܒܪܢ ܝܠܗ ܓܘ ܕܐܗܐ ܐܗܘܠ ܣܒܒ ܐܝܬܠܗ ܚܕ ܫܘܠܐ ܒܥܝ ܬܡܡ ܠܗ ܒܘܬ ܕܝܢ. ܘܟܡܐ ܕܗܘ ܫܘܠܐ ܒܝܢ ܠܐ ܝܠܗ ܬܘܡܡܐ، ܠܐ ܦܠܛܚ ܡܢ ܕܗܝ ܐܗܘܠ. So ܩܕ ܐܚܢܢ ܡܓܕ ܓܠܕܘܬܐ ܦܠܛܚ ܡܢ ܕܗܝ ܐܗܘܠ، ܣܒܒ ܐܠܗܐ ܠܐ ܝܠܗ interest ܕܝܗ، ܠܐ ܝܠܗ ܒܥܝܐ ܩܕ ܐܗܘܠ ܫܚܠܦ ܠܗ، ܣܒܒ ܟܣܠܗ ܗܣܢܝ ܝܠܗ ܫܚܠܦܬܐ ܕܐܗܘܠܐ. ܗܝܟ ܥܕܢܐ ܠܐ ܝܠܗ ܙܚܡܬ. ܐܝܢܐ ܒܥܝ ܗܘܚ ܫܘܚܠܦܐ، ܚܕ ܡܢܕܝ ܕܓܘ ܚܝܘܬܢ ܐܝܬܢ، ܩܕ ܠܐ ܝܠܗ ܒܕܡܝܐ ܠܡܫܝܚܐ، ܒܥܝ ܠܢ ܫܚܠܦܚ ܠܗ ܩܕ ܒܘܫ ܗܘܚ ܡܩܘܕܫܐ، ܒܘܫ ܗܘܚ ܒܕܡܝܐ ܠܡܪܢ ܝܫܘܥ ܡܫܝܚܐ. ܣܒܒ ܟܐ ܒܥܝ ܠܢ، ܒܥܝ ܒܘܫ ܕܡܚ ܠܒܪܘܢܗ، ܒܘܫ ܗܘܚ ܩܘܪܒܐ ܡܢܗ. ܩܐ ܒܘܬ ܗܕܟ ܗܝ ܐܗܘܠ ܟܬܘܢ ܕܝܘܚ ܥܒܪܐ ܓܘܗ، ܗܘ ܡܢܕܝ ܨܦܝܝ ܘܥܩܠܕܪܘܬܢ ܡܦܠܚܚ ܠܗ، ܚܕ ܡܫܝܚܝܐ ܗܘܝܐ ܥܩܠܕܪ، ܡܘ ܒܥܒܕ؟ ܨܠܘܬܗ ܩܐ ܡܫܝܚܐ ܒܗܘܝܐ ܝܐ ܡܪܝܐ ܩܡ ܟܠ ܡܢܕܝ ܒܫܟܪܘܟ ܝܘܢ. ܐܝܟ ܟܬܒܐ ܩܕܝܫܐ ܡܠܘܦܢ ܝܠܗ، ܓܘ ܟܠ ܐܗܘܠ ܓܪܓ ܫܟܪܚ ܩܐ ܐܠܗܐ. ܫܟܪܚ ܠܗ ܩܕܡܝܬܐ ܓܘ ܕܐܗܐ ܐܗܘܠ ܥܒܪܚ. ܗܘ ܡܢܕܝ ܕܬܪܝ، ܝܐ ܡܪܝܐ، ܡܕܥ ܠܝ ܡܘܕܝ ܐܝܬ ܓܘ ܚܝܘܬܝ ܩܕ ܠܐ ܝܠܗ، ܪܙܝ ܠܐ ܝܘܬ ܒܝܗ، ܩܐ ܚܕ ܡܢܕܝ ܕܠܐ ܝܠܗ ܡܝܬܘܝܘܟ ܚܩܪܐ، ܚܕ ܡܢܕܝ ܕܒܫܒܩܝ ܝܠܗ ܪܚܩܐ ܗܘܢ ܡܢܘܟ. ܡܕܥ ܠܝ ܡܘܕܝ ܝܠܗ ܗܝ ܚܣܝܬ. ܝܐ ܪܒ، ܝܠܗ ܗܝ ܚܣܝܬ ܒܠܟܐ ܕܝܢ ܕܒܝܩܐ ܓܘ ܠܒܝ ܡܢ ܚܕ ܦܪܨܘܦܐ ܝܢ ܬܪܝ ܦܪ̈ܨܘܦܐ، ܩܕ ܚܘܡܝܘܢ ܗܘ ܟܝܢ ܓܘ ܠܒܝ ܘܠܐ ܒܥܝܢ ܦܚܠܢ ܠܗܘܢ. ܐܠܗܐ ܡܠܘܦܐ ܝܠܗ ܚܕ lesson، ܚܕ درس ܝܗܒܠ ܝܠܗ ܩܕ ܡܘ؟ ܡܨܦܝܢ ܠܒܝ. ܝܢ ܫܘܗܪܐ ܐܝܬܠܝ ܓܘ ܠܒܝ، ܒܚܫܒܢ ܓܢܝ ܥܠܘܠ ܝܘܢ ܡܢ ܐܚܪܢܐ، ܠܐ ܝܘܢ ܩܐ ܐܚܪܢܐ ܡܡܟܘܟܐ ܓܢܝ. ܐܠܗܐ ܒܥܝ ܡܡܟܟ ܠܝ، ܡܥܒܪܝ ܠܗ ܓܘ ܚܕܟܡܐ ܐܗܘܠܬ̈ܐ ܩܕ ܒܘܫ ܗܘܢ humble. ܒܠܟܐ ܐܗܐ ܡܢܕܝ ܒܥܝ ܡܢܝ. ܨܠܚ ܘܦܪܦܠܚ ܒܐܠܗܐ، ܚܙܚ ܡܘ ܒܥܝ، ܡܘܕܝ ܫܘܚܠܦܐ ܐܬܝ ܓܘܢ. ܒܚܕܘܬܐ ܐܡܪܚ ܝܐ ܡܪܝܐ ܒܥܝܚ ܐܗܐ ܡܢܕܝ، ܗܝܪܢ ܐܗܐ ܙܒܘܢܘܬܢ، ܓܠܒܚ ܠܗ، ܫܚܠܦܚ ܠܗ، ܣܒܒ ܡܓܕ ܒܥܝܚ ܐܚܢܢ ܗܘܚ ܕܘܡܝܐ ܒܡܪܢ ܝܫܘܥ ܡܫܝܚܐ، ܡܓܕ ܒܥܝܚ ܗܘܚ ܩܘܪܒܐ ܡܢܘܟ. So ܐܗܐ ܡܢܕܝ ܐܝ ܨܠܘܬܐ ܡܓܕ ܕܚܕ ܟܪܣܛܝܢܐ ܫܪܝܪܐ ܐܝܓܗ ܕܥܒܪܐ ܝܠܗ ܓܘ ܚܕ ܐܝܩܘܬܐ. ܝܐ ܡܪܝܐ، ܫܟܘܪܐ ܝܘܢ ܫܡܘܟ، ܡܘܪܝ ܓܘ ܕܐܗܐ ܐܚܘܠ، ܡܕܥ ܠܝ ܦܪܦܘܠܢ ܒܝܘܟ ܡܘܕܝ ܒܥܝܬ ܫܚܠܦܢ ܓܘ ܚܝܘܬܝ، ܐܢܐ ܚܝܘܬܝ ܐܝܟ ܕܒܚܬܐ ܚܝܬܐ، ܪ̈ܗܘܡܝܐ 12 ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܦܪܦܘܠܢ ܒܝܘܟܘܢ، ܡܩܪܒܘܢ ܦܓܪܘܟܘܢ ܕܒܚܬܐ ܚܝܬܐ. ܝܐ ܡܪܝܐ ܫܚܠܦ ܓܘܝ، ܐܗܐ ܦܓܪܝ ܕܒܚܬܐ ܚܝܬܐ ܝܠܗ، ܫܚܠܦ ܡܘܕܝ ܥܕܬ ܐܝܬܠܝ، ܐܬܢ ܠܐ ܕܡܚܘܒܐ ܩܕ ܫܚܠܦܢܗ، ܗܝܓܗ ܒܚܙܝܬܘܢ ܐܚܘܠ ܒܫܚܠܦܐ right away. ܗܝܓܗ ܕܡܓܕ ܫܚܠܦܚ ܘܓܪܘܣܚ ܒܗܝܡܢܘܬܐ، ܒܘܫ ܗܘܚ ܡܩܘܕܫܐ، ܒܘܫ ܗܘܚ ܩܪܒܘܢܐ ܟܣ ܐܠܗܐ. So ܐܝܐ ܝܠܗ ܡܘܚܒ̈ܝ ܓܪܓ ܚܕ ܡܢܕܝ ܝܕܥܚ ܕܐ ܓܘ ܟܠ ܐܘܠܨܢܐ ܕܗܘܝ ܟܡܐ ܕܗܘܝ، ܗܝ ܐܚܘܠ ܟܬܘܢ ܘܪܒܐ ܡܣܩܕܢܬܐ ܘܥܓܙܢܬܐ ܗܝ ܐܚܘܠ، ܠܐ ܚܫܒܝܬܘܢ ܒܢܘܫܢ ܥܒܪܚ ܓܘܗ. ܗܡܫܐ ܡܪܢ ܝܫܘܥ ܡܫܝܚܐ ܡܢܢ ܝܠܗ. ܐܗܐ ܡܢܕܝ ܡܘܚܙܐ ܠܗ ܗܝܓܗ ܕܫܕܪܟ ܘܡܝܫܟ ܘܥܒܕܢܓܘ ܩܕ ܡܬܐ ܠܗܘܢ ܓܘ ܕܗܘ ܦܪܢܐ، ܡܢ ܣܒܒ ܟܠܐ ܠܗܘܢ ܩܐ ܐܠܗܐ. ܠܐ ܣܓܕ ܠܗܘܢ ܩܐ ܨܢܡ̈ܐ، ܐܝܢܐ ܐܡܪܘܢ ܐܚܟܝ ܩܐ ܐܠܗܐ ܒܬ ܣܓܕܚ. ܗܝܓܗ ܕܡܘܬܐ ܠܗ ܡܠܟܐ ܓܘ ܦܪܢܐ، ܡܘܚܙܐ ܠܗ، ܐܘܢ ܬܠܬܐ ܡܘܬܐ، ܘܐܡܪܐ ܚܙܐ ܠܝ ܐܪܒܥܐ ܝܢܐ ܬܡܐ، ܠܐ ܝܢܐ ܬܠܬܐ. ܐܝܢܐ ܦܠܝܛ ܠܗܘܢ ܗܘ ܢܘܪܐ ܕܝܗܘܐ ܐܢܫ̈ܐ ܕܡܘܬܐ ܠܗܘܢ ܩܝܕ ܠܗܘܢ ܒܝܗ، ܐܢ ܣܪ̈ܒܙܐ ܕܡܘܬܐ ܠܗܘܢ ܐܠܗ ܬܠܬܐ ܓܘ ܕܗܘ ܦܪܢܐ ܒܓܢܝܗܝ ܩܝܕ ܠܗܘܢ، ܐܝܢܐ ܐܢ ܬܠܬܐ ܫܕܪܟ ܘܡܝܫܟ ܘܥܒܕܢܓܘ، ܡܢ ܣܒܒ ܗܝܡܢܘܬܐ ܗܕܟܐ ܚܝܠܢܬܐ ܗܘܐ ܒܐܠܗܐ ܘܟܣ ܗܝܟ ܚܕ ܒܪܢܫܐ ܠܐ ܣܪܘ ܠܗܘܢ ܩܐ ܐܠܗܐ، ܡܫܝܚܐ ܕܗܘܐ ܠܗ ܥܡܝܗܝ. ܐܝܟ ܟܠ ܚܕ ܡܢܢ ܕܛܥܝܢ ܠܗ ܡܫܝܚܐ ܘܠܐ ܣܪܘ ܠܗ ܓܘ ܟܠ ܐܚܘܠ. ܡܫܝܚܐ ܡܢܝܗܝ ܗܘܐ ܓܘ ܕܗܘ ܢܘܪܐ، ܘܩܐ ܗܕܟ ܦܠܝܛ ܠܗܘܢ ܐܘܦ ܚܕ ܡܨܬܐ ܡܢܝܗܝ ܠܐ ܝܗܘܐ ܩܝܕܬܐ ܝܢ ܥܓܙܬܐ. ܣܒܒ ܡܫܝܚܐ ܕܥܡܝܗܝ ܗܘܐ ܓܘ ܕܗܘ ܢܘܪܐ. ܗܕܟܐ ܗܘܚ ܡܘܚܒ̈ܝ ܫܩܠܚ ܠܒܐ، ܒܠܟܐ ܚܕܟܡܐ ܡܢܢ ܐܕܝܘܡ ܥܒܪܚ ܓܘ ܐܝܩܘܝܬ̈ܐ ܡܘܚܒ̈ܝ. ܐܗܐ ܕܘܢܝܐ ܡܢ ܣܒܒ ܠܝܬ ܟܡܝܠܘܬܐ ܐܠܗ، ܣܒܒ ܣܛܢܐ ܫܪܝܐ ܝܠܗ، ܘܡܢ ܣܒܒ ܒܪܢܫܐ ܓܢܣܗ ܚܛܝܐ ܝܠܗ ܡܘܚܒ̈ܝ، ܢܦܝܠܚ ܡܢ ܚܩܪܐ ܘܗܝܟ ܥܕܢܐ ܟܡܝܠܘܬܐ ܠܐ ܗܘܝܐ ܠܦܬܐ ܕܐܪܥܐ. ܠܝܬܢ ܚܕ ܒܪܢܫܐ ܕܐܬܝ ܗܘܐ ܠܕܐܗܐ ܐܪܥܐ ܘܚܝܐ ܘܐܙܠ ܠܕܗܝ ܕܘܢܝܐ ܐܚܪܬܐ ܩܕ ܗܝܟ problem ܝܢ ܗܝܟ ܐܝܩܘܬܐ ܠܐ ܗܘܝ ܠܗ. ܗܕܟܐ ܡܢܕܝ ܠܝܬܢ. ܘܩܘܠܐ ܕܠܐ ܝܠܗ ܝܗܒܐ ܡܫܝܚܐ ܩܐ ܕܐܗܐ ܡܢܕܝ. ܐܝܢܐ ܡܘܕܝ ܝܠܗ ܝܗܒܢ ܩܘܠܐ؟ ܫܠܡܐ ܒܬ ܗܘܝ ܠܢ، ܗܝܒܝ ܒܬ ܗܘܝ ܠܢ، ܦܨܚܐ ܒܬ ܗܘܝ ܠܢ، ܐܘܦܢ ܥܒܪܚ ܓܘ ܐܚܘܠܬ̈ܐ ܟܬܘܢ ܘܫܩܝ ܘܡܣܩܕܢ̈ܐ ܘܐܘܠܨܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܒܬ ܗܘܚ ܗܝ ܦܨܚܐ ܚܕܘܬܐ ܒܗܘܝܐ ܥܡܢ. ܗܝܟ ܥܕܢܐ ܠܐ ܥܓܙܚ ܪܒܐ، ܘܠܐ ܕܐ ܗܘܚ ܐܚܢܢ ܕܠܐ ܗܝܒܝ، ܣܒܒ ܗܘܝ ܠܢ ܗܝܒܝ ܘܫܠܡܐ ܒܗܘܝ ܓܘ ܠܒܢ، ܠܐ ܗܘܚ ܓܘ ܙܕܘܥܬܐ ܐܢ ܥܒܪܚ ܓܘ ܗܕܟܐ ܐܚܘܠܬ̈ܐ. ܐܗܐ ܩܘܠܐ ܝܗܒܢ ܝܠܗ ܡܫܝܚܐ. ܐܝܢܐ ܠܐ ܐܡܝܪܐ ܝܠܗ ܩܬܢ ܩܕ ܗܝܟ ܥܕܢܐ ܠܐ ܥܒܪܝܬܘܢ ܓܘ ܐܝܩܘܝܬ̈ܐ. ܒܣ ܐܚܢܢ ܡܘ ܓܪܓ ܬܟܪܚ ܡܘܚܒ̈ܝ؟ ܗܝܓܗ ܕܝܘܚ ܥܒܪܐ ܓܘ ܕܐܢܐ ܐܝܩܘܝܬ̈ܐ، ܠܐ ܝܘܚ ܒܢܘܫܢ ܥܒܪܐ، ܡܫܝܚܐ ܥܡܢ ܝܠܗ، ܓܪܓ ܫܟܪܚ ܩܐ ܐܠܗܐ ܘܓܠܕܘܬܐ ܝܕܥܚ ܡܘܕܝ ܝܠܗ ܢܝܫܐ ܕܐܠܗܐ ܩܕ ܫܒܩ ܠܗ ܥܒܪܚ ܓܘ ܕܐܢܐ ܐܚܘܠܬ̈ܐ. ܣܒܒ ܝܕܥܝܬܘܢ ܚܝܘܬܐ ܡܘܕܝ ܝܠܗ؟ ܚܕ ܫܫܠܬܐ ܡܢ ܕܐܢܐ ܦܪܒܠܝܡܐ ܡܘܚܒ̈ܝ. ܐܢܐ ܐܝܩܘܝܬ̈ܐ ܦܪܒܠܝܡܐ ܚܕ ܫܫܠܬܐ ܝܠܗ. ܐܕܝܘܡ ܚܕ ܡܢܗ solve ܒܥܒܕܚ ܠܗ، ܦܪܩ ܠܗ ܡܢܗ، ܚܕ ܐܚܪܬܐ ܕܘܠܗ ܒܣܦܪܢ ܥܠ ܪܫܐ ܕܝܪܚܐ، ܗܕܟܐ ܝܠܗ. ܐܗܐ ܚܝܘܬܐ ܝܠܗ. ܐܝܬܐ ܩܕ ܗܘܚ ܐܚܢܢ ܒܫܠܡܐ ܘܦܨܚܐ، ܩܕ ܥܒܕܝ ܠܗ ܡܪܢ ܝܫܘܥ ܡܫܝܚܐ ܩܘܠܐ ܝܗܒܐ ܩܬܢ، ܓܪܓ ܗܡܢܚ ܟܠ ܐܝܩܘܬܐ ܕܝܘܚ، ܫܩܠܚ ܠܒܐ ܐܝܟ ܡܫܝܚܐ ܒܐܡܪܐ ܝܠܗ ܐܢܐ ܓܠܒ ܠܝ ܩܐ ܥܠܡܐ، ܠܝܬܢ ܚܕ ܡܢܕܝ ܕܓܠܒ ܠܢ ܟܡܐ ܕܝܠܗ ܡܫܝܚܐ. ܐܢ ܡܫܝܚܐ ܥܡܢ ܝܠܗ، ܡܢܝ ܡܨܝ ܟܠܝ ܕܪܩܘܒܠܢ؟ ܐܡܝܢ. ܒܗܝܒܝ ܝܘܢ ܐܗܐ ܡܢܕܝ ܒܬ ܬܟܪܝܬܘܢ ܝܠܗ ܡܘܚܒ̈ܝ، ܘܗܝܟ ܥܕܢܐ ܠܐ ܡܝܩܝܬܘܢ ܓܢܘܟܘܢ، ܠܒܘ̈ܬܘܟܘܢ، ܝܢ ܗܘܝܬܘܢ depressed, down، ܣܩܝܕܐ ܡܢ ܚܝܘܬܐ ܕܠܐ ܗܝܒܝ، ܣܒܒ ܗܕܟܐ ܐܢܫܐ ܡܫܝܚܐ ܠܐ ܡܝܬ ܠܗ ܥܠ ܕܗܘ ܙܩܝܦܐ ܩܕ ܐܚܢܢ ܗܘܚ ܓܘ ܗܕܟܐ ܐܚܘܠ. ܐܝܢܐ ܟܡܐ ܕܗܘܚ ܓܘ ܐܚܘܠ ܠܐ ܨܦܝܝ، ܡܣܩܕܢܬܐ، ܟܡܐ ܕܗܘܝܐ ܥܓܙܢܬܐ، ܠܒܐ ܫܩܠܚ، ܣܒܒ ܩܐ ܚܕ ܥܕܢܐ ܟܪܝܬܐ ܝܠܗ، ܒܝܕܥܚ ܡܫܝܚܐ ܥܡܢ ܝܠܗ، ܘܐܝܬ ܠܗ ܚܕ ܢܝܫܐ ܒܘܬ ܕܐܗܐ ܡܢܕܝ، ܣܒܒ ܝܥܢܝ ܝܠܗ ܘܒܥܝ ܓܪܘܣ ܠܢ ܒܗܝܡܢܘܬܐ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ. ܗܕܝܐ ܚܘܒܐ ܕܐܠܗܐ ܒܒܐ ܘܫܦܩܬ ܕܒܪܘܢܐ ܡܪܢ ܝܫܘܥ ܡܫܝܚܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ ܘܗܠ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܡܪܘܟܘܢ ܝܘܚ، ܦܘܫܘܢ ܒܫܝܢܐ.